ၼႆႉ မၼ်းပဵၼ်မွၵ်ႇႁဵဝ်းငိုၼ်းၼႆ တႆးႁဝ်းႁွင်ႉ မၼ်းႁူင်ႈတူၵ်း ႁူင်ႈတူၵ်းဢႃႈ။ ႁဝ်းသမ်ႉမႃးဝူၼ်ႉတူၺ်း ပေႃးဝႃႈပၢၼ်တႆးႁဝ်း ဢၼ်မႃးႁဵတ်းၵၢၼ်ယူႇသဝ်းၼႂ်းၵဵင်းမႆႇၸိူဝ်းၼႆႉၵေႃႈ မၼ်းၼႆႉမိူၼ်မွၵ်ႇႁူင်ႈၼႆႁိုဝ်ၼႆ ႁဝ်းဝူၼ်ႉၼႆ ႁဝ်းဢၢင်ႈတႅမ်ႈၵႂၢမ်းဢႃႈ။ ၵူၺ်းၵႃႈ ပႆႇပဵၼ်တႅမ်ႈၵမ်းလဵဝ် ယူႇထႅင်ႈၼၼ်ႉႁိုင် ၵၢင်ၶိုၼ်းမႃး မုၼ်ၸၢင်ႈၶဝ်ၼွၼ်းထႅင်ႈ မီးႁဝ်းၵေႃႉလဵဝ် ႁဝ်းမႃးယူႇသူင်ႇဝႆႉၼၼ်ႉ မႄႈၵေႃႈ တႅမ်ႈၵႂၢမ်းလႆႈဝႆႉပုၵ်ႈ။ ဢဝ်ၵေႃႈ ပိူဝ်ႈသင်ၼႆ ႁဝ်းမႃးသွၼ်ႇတူၺ်းတီႈဝတ်ႉပႃႇပဝ်ႉႁဝ်းၼႆႉ တႃႇၵဵင်းမႆႇ တင်းဝဵင်းၼႆႉ ပုၼ်ႈတႃႇပီႈၼွင်ႉတႆးႁဝ်းၼႆႉ မၼ်းပဵၼ်တီႈပိုင်ႈၵိူဝ်းလီႁဝ်းၵေႃႈၸႂ်ႈ တီႈပိုင်ႈဢိင်ႁဝ်းၵေႃႈၸႂ်ႈ။ ၵွပ်ႈပိူဝ်ႈၼၼ် ႁဝ်းၵေႃႈဢွၵ်ႇၸႂ်ဢွၵ်ႇၶေႃး ၶႂ်ႈတႅမ်ႈၵႂၢမ်းယွင်ႈယေႃးဝတ်ႉပႃႇပဝ်ႉဝႆႉပုၵ်ႈၼိုင်ႈၼၼ်ႉလႄႈ ႁဝ်းၵေႃႈလႆႈတႅမ်ႈဝႆႉ ႁဝ်းၵေႃႈဢတ်းႁႂ်ႈမၼ်းပဵၼ်တီႈမၢႆတီႈတွင်း ပေႃးႁဝ်းမိူဝ်းၵေႃႈ ယုမ်ႇမုၼ်ၸၢင်ႈႁဝ်း ၶုၵ်းၸႂ်လႆႈႁဝ်းဢိတ်းႁဝ်းဝႃႈၼႆဝႃႈ။ လူမ်းယဵၼ် ထူဝ်းလဵၼ်ႈ ႁဵဝ်းငိုၼ်းႁွမ်မွၵ်ႇ ဢွၵ်ႇပိၵ်ႇယၢၼ်တူၼ်ႈမၼ်း တူၵ်းႁူင်ႈယူႇၵူႈဝၼ်း ၵွင်းမူးလူင် ၵိုၵ်းဝတ်ႉပႃႇပဝ်ႉ ႁိုင်လၢႆပီယဝ်ႉ မၼ်းႁၼ် လိူင်ႈၼႆႉမႃးႁိုင် ၽႂ်လႆႈထၢမ်ၵေႃႈ မၼ်းသမ်ႉတေၶိုၼ်းလၢတ်ႈလူၺ်ႈလွင်ႈ ဢမ်ႇမၼ်ႈဢမ်ႇၵိုမ်း လူတ်ႉလႅၼ်ႈ ၶပ်းတဵမ် သွမ်ႈတၢင်းၵဵင်းမႆႇ တမ်ႇလူတ်ႇဝႆႉႁူဝ်မၼ်း ႁိူဝ်ႈသႂ်ႇယူႇၵူႈဝၼ်း လမ်းတီႈထႅင်ႈ တႆးပၢႆႈၽၢတ်ႇမိူင်း ယၢၼ်ၵႆမၼ်းလိူင် မႃးသမ်ႉ လိူင်ႈၼႆႉယွၼ်ႉသင် ၽႂ်လႆႈထၢမ်ၵေႃႈ ၵွင်းမူးႁိုဝ်ၶိုၼ်းလၢတ်ႈလူၺ်ႈလွင်ႈ ဢမ်ႇမၼ်ႈဢမ်ႇၵိုမ်း ၵွင်းမူးလူင် ၵိုၵ်းဝတ်ႉပႃႇပဝ်ႉ ၵူႈၸဝ်ႉၼႂ်းဝၼ်းၶမ်ႈ သႂ်ႇလမ်တၢင်ႇတႆးႁဝ်း သႂ်ႇလဵပ်ႈတၢင်ႇတႆးႁဝ်း မႃးသဝ်းထႅင်ႈဝဵင်းၵဵင်းမႆႇ ၵၢၼ်ႁႃလဵင်ႉတွင်ႉတႆးႁဝ်းသမ်ႉ တႆးႁဝ်းၵမ်ႈပႃႈၼမ် ထမ်းငၢၼ်းပဵၼ်ၵေႃႇသၢင်ႈ ၵူဝ်ၵူဝ်ႁႄႁႄ ႁဵတ်းႁဵတ်းၵိၼ်ၵိၼ် ၶိၼ်သႂ်ယူႇၵူႈဝၼ်း ႁႄဝႃႈတႆးလႄႈထႆးၼႆႉ ပဵၼ်ပီႈၼွင်ႉၵၼ် လူမ်းယဵၼ် ထူဝ်းလဵၼ်ႈ ႁဵဝ်းငိုၼ်းႁွမ်မွၵ်ႇ ဢွၵ်ႇပိၵ်ႇယၢၼ်တူၼ်ႈမၼ်း တူၵ်းႁူင်ႈယူႇၵူႈဝၼ်း ၵွင်းမူးလူင် ၵိုၵ်းဝတ်ႉပႃႇပဝ်ႉ ႁိုဝ်ႁၼ်မႅၼ်ႈတႆးႁဝ်းမိူၼ် လိူင်ႈထုင်းၽိင်ႈပဵၼ် ႁူဝ်ၼႂ်ႁူဝ်ၶမ်ႈ လူမ်းယဵၼ်တဵပ်ႇထူၽတ်းၽိတ်ႉလဵၼ်ႈ မွၵ်ႇႁွမ်မွၵ်ႇႁိုၼ် ၵွင်းမူးလူင် ၵိုၵ်းဝတ်ႉပႃႇပဝ်ႉ ၵူႈၸဝ်ႉၼႂ်းဝၼ်းၶမ်ႈ သႂ်ႇလမ်တၢင်ႇတႆးႁဝ်း သႂ်ႇလဵၵ်းတၢင်ႇတႆးႁဝ်း မႃးသဝ်းထႅင်ႈဝဵင်းၵဵင်းမႆႇ ၵၢၼ်ႁႃလဵင်ႉတွင်ႉတႆးႁဝ်းသမ်ႉ တႆးႁဝ်းၵမ်ႈပႃႈၼမ် ထမ်းငၢၼ်းပဵၼ်ၵေႃႇသၢင်ႈ ၵူဝ်ၵူဝ်ႁႄႁႄ ႁဵတ်းႁဵတ်းၵိၼ်ၵိၼ် ၶိၼ်သႂ်ယူႇၵူႈဝၼ်း ႁႄဝႃႈတႆးလႄႈထႆးၼႆႉ ပဵၼ်ပီႈၼွင်ႉၵၼ် ပေႃးတင်းသဵင်မႃးၽႅဝ်မိူင်းထႆးၼႆႉ ၸၢမ်းမိူဝ်းယၢမ်ႈထိုင်မိူင်းသူႈၵေႃႈတေမီး ၸၢမ်းမိူဝ်းထိုင်ၵေႃႈတေမီးၼႆ ႁဝ်းတေဢွၼ်မိူဝ်းလႄႇတူၺ်းမိူင်းသူႈဢိတ်းၵွၼ်ႇၼႃႇ။ ႁဝ်းတေႁွင်ႉၵႂၢမ်းဝၢၵ်ႇၼႂ်းမိူင်းသူႈပုၵ်ႈၼိုင်ႈ။ ႁဝ်းၶိုၼ်းလႆႈယူႇမိူင်းသူႈ ႁဝ်းတႅမ်ႈဝႆႉလွင်ႈမိူင်းသူႈမီးၵႂၢမ်းပုၵ်ႈၼိုင်ႈ။ ပေႃးထွမ်ႇလႆႈတၢင်းဢွၵ်ႇတၢင်းတူၵ်း တၢင်းႁွင်ႇတၢင်းၸၢၼ်း မၼ်းမီးသင်ၼႆၼႃႇ။ တူၺ်းမူႇ ၵေႃႈ ဢွၵ်ႇသဵၼ်ႈသၢၼ်း လွႆသၢႆးလႅင် မုင်ႈမွင်းပႆ ၵူၼ်းမိူဝ်းၵႃႉသႅင် ၵူၼ်းမိူဝ်းၶုတ်းသႅင်ၶဝ် ဢဝ်ထူင်ပိူဝ်ႇၶဵဝ် ႁဵတ်းၵေႃႈ ႁူဝ်မႃႇ ဝႄႉၵိၼ်ၼမ်ႉၵတ်း တီႈပႃႇၶီႈယဝ်ႉ ဝႄႉၵိၼ်ၶဝ်ႈသဵၼ်ႈၶဝ်ႈသွႆး တီႈပႃႇၼဵင်ႈ လုၵ်ႈပေႃႈလုၵ်ႈပူႇ သူပ်းသိူဝ်သၢႆလႅင် လွႆသွင်ထဝ်ႈ ႁၵ်းတွၼ်ႈၶေႃ သဵင်ၵူၼ်းၵႆ တူၺ်းမုင်ႈဝၢႆး ၽၢႆႇပႃႇႁွင်ႇသွတ်ႇသေ လွႆသၼ်သုင်ၶီႈဝူဝ်း ႁႄႉတတ်းဝႆႉ ၶႅၼ်ႇလႅၼ်ႇၶတ်းႁႅင်း မုင်ႈႁၼ်ထႅင်ႈ ပႃႇသူမ်ႇမိူင်းဢွတ်ႇၵႆႉ လၵ်းသၼ်ႇတွတ်ႇ ၶူပ်းဢူမ်မၢၵ်ႇဝဵတ်းလဝ်ႈ တဵမ်ပလႅင်းဝႆႉ ၸွမ်းပဵၼ်ယႃႈၵေႇယႃႈႁႅင်း ႁႂ်ႈၸူဝ်ႈမူၼ်ႈ။ ဢူၺ်းၵေႃႉဢူၺ်း သေမႃးသမ်ႉမႃးၵႆ ဢွၼ်မေႃႈမိုတ်ႈမၵ်းမႅၼ်ႈ ပႃႇသူမ်ႇၵပ်းလဝ်ႈ ပၼ်ပၢင်မူၼ်းႁဝ်း ၶၢႆႉၵႂႃႇၼႃႈတၢင်းတူၵ်း ထႅင်ႈၵေႃႉၶဝ် ႁွႆယၢဝ်း ငႃႈပွင်ပၢင်မွင်း ၼွင်ႉသၢဝ်မႄႈလဵင်ႉၵႃႉသႅင် မိူင်းၵႆမေႃယုမ်ႇၵႆသုမ်းသုပ် ၵႃႉသႅင်ပႆႇဢွင်ႇ ႁဵတ်းသူၼ်ထူႇလိၼ်ၵိၼ် တီႈၽႃႇယႃႉ ၸွမ်းႁဝ်းလူး ပေႃႈၼွင်ႉမိုတ်ႈမိူင်းသူႈ ၵွင်ႉၶႅၼ်းပီႈသေ ထွတ်ႇၶႆႇႁၢင်ႈၵိုၵ်း တၢတ်ႈလူင်ႁၢႆပႃႇ မီးယူႇပသၢၼ်လိၼ်သႅင်လႅင် မိူင်းသူႈ သူလႆႈႁဝ်းထႅင်ႈ လူမ်းယဵၼ်ပဝ်ႇ ၽၢၼ်ၽတ်ႉမွၵ်ႇဢွၵ်ႇမိူင်း ႁၼ်ၼႂ်းတႃႁွမ်ၼႂ်းသႂ်သၢႆ မိူင်းသူႈမေႃမဝ်းတၢင်းႁၵ်ႉသူယဝ်ႉ။ ဢဝ်ၶူဝ်ၼမ်ႉငႃႇဝတ်ႉၽြႃးႁၢင်ႈသႃႇ ၵႆႉႁၼ်မႅၼ်ႈႁဝ်းၼင်ႈငဝ်မွင်းတၢင်း ၼၢင်းသၢဝ်ၼွၵ်ႈဝၢၼ်ႈၼွၵ်ႈမိူင်း ႁွတ်ႈဢႅဝ်ႇထႅင်ႈ လုၵ်ႈပေႃႈလုၵ်ႈပူႇ သူပ်းသိူဝ်သၢႆလႅင် လွႆသွင်ထဝ်ႈမိူင်းသူႈ လိၼ်သႅင်မိူင်းသူႈ ပၼ်ပၢင်မူၼ်းႁဝ်း ၶၢႆႉၵႂႃႇၼႃႈတၢင်းတူၵ်း ထႅင်ႈၵေႃႉၶဝ် ႁွႆယၢဝ်း ငႃႈပွင်ပၢင်မွင်း ၼွင်ႉသၢဝ်မႄႈလဵင်ႉၵႃႉသႅင် မိူင်းၵႆမေႃယုမ်ႇၵႆသုမ်းသုပ် ၵႃႉသႅင်ပႆႇဢွင်ႇ ႁဵတ်းသူၼ်ထူႇလိၼ်ၵိၼ် တီႈၽႃႇယႃႉ ၸွမ်းႁဝ်းလူး ပေႃႈၼွင်ႉမိုတ်ႈမိူင်းသူႈ ၵွင်ႉၶႅၼ်းပီႈသေ ထွတ်ႇၶႆႇႁၢင်ႈၵိုၵ်း တၢတ်ႈလူင်ႁၢႆပႃႇ မီးယူႇပသၢၼ်လိၼ်သႅင်လႅင် မိူင်းသူႈ သူလႆႈႁဝ်းထႅင်ႈ လူမ်းယဵၼ်ပဝ်ႇ ၽၢၼ်ၽတ်ႉမွၵ်ႇဢွၵ်ႇမိူင်း ႁၼ်ၼႂ်းတႃႁွမ်ၼႂ်းသႂ်သၢႆ မိူင်းသူႈမေႃမဝ်းတၢင်းႁၵ်ႉသူယဝ်ႉ။ ဢဝ်ၶူဝ်ၼမ်ႉငႃႇဝတ်ႉၽြႃးႁၢင်ႈသႃႇ ၵႆႉႁၼ်မႅၼ်ႈႁဝ်းၼင်ႈငဝ်မွင်းတၢင်း ၼၢင်းသၢဝ်ၼွၵ်ႈဝၢၼ်ႈၼွၵ်ႈမိူင်း ႁွတ်ႈဢႅဝ်ႇထႅင်ႈ လုၵ်ႈပေႃႈလုၵ်ႈပူႇ သူပ်းသိူဝ်သၢႆလႅင် လွႆသွင်ထဝ်ႈမိူင်းသူႈ လိၼ်သႅင်မိူင်းသူႈ မၼ်းၼႆႉ မၼ်းၸိုဝ်ႈဝႃႈ သႅင်လီသီလႅင်ၼႆႉ ႁဝ်းဢဝ်ၵုင်ႇဢဝ်မုၼ် သႅင်မိူင်းတႆးႁဝ်းဢွၵ်ႇ ၵႃႈၶၼ်မၼ်းယႂ်ႇၸိူင်ႉႁိုဝ် ႁဝ်းသမ်ႉၵႂႃႇႁႃၵႃႉႁႃၶၢႆၸိူင်ႉႁိုဝ်ၼႆဝႃႈ ၼႆႉ ပႂ်ႉထွမ်ႇဝႆႉႁင်း ၵႂၢမ်းမိူင်းသူႈထႅင်ႈပုၵ်ႈ။ ၽႂ်ဢမ်ႇၽႂ်ၵေႃႈ မိူင်းသူႈ မိူင်းသူႈ ၶႂ်ႈဢွၵ်ႇသႂ်ထိုင်ႁွတ်ႈမိူင်းသူႈ တေႁွမ်တိုၼ်းလၢင်း ငိုၼ်းၶမ်းဢၼ်လၢၼ်ႉ မိူဝ်ႈၵႃႉၶၢႆ ႁႅင်းတိုၵ်းဢေႇလဵၵ်း တေဢဝ်ၶေႃႈသိမ်ႇလၵ်း သွမ်ႈထူင်သႂ်ႇပိူဝ်ႉ မိူဝ်းထိုင်ၵႂႃႇ။ လိၼ်ဢွၵ်ႇသႅင်လႅင် မိူင်းသူႈ မိူင်းသူႈ သင်ပိၵ်ႇၶႅင်မိၼ်ႁွတ်ႈမိူင်းသူႈ ႁိုဝ်လႆႈလတ်းၵၢၼ်ႁိုၵ်းႁႃႉ လႃႈသၼ်ႇယၵ်ႉၼႃႈၽၢၵ်ႇ ၼမ်ႉႁူၺ်ႈယႂ်ႇၼွင် ၵၢမ်ႇၸမ်မႃးဢွၼ် မွင်းၵႂႃႇထိုၵ်းသႂ်ႇၺႃး လုၵ်ႈသႅင်လႅင်။ တေဢဝ်ႁူဝ်သႂ်ႇၽိူၵ်ႇသႂ်ႇ သႂ်ႇၽိူၼ် လူထိုင်ၵၵ်းထိုင်ထဝ်ႈသွင်ထဝ်ႈ ယွၼ်းသူးပႃႇရမီႇ မီးမႃးၵုသူဝ်ႇ ႁႂ်ႈတေႃႇ မၼ်းၺႃး သႅင်ႁူၺ်ႈလႅင်လုၵ်ႈႁၵ်ႉလိၼ်မိူင်းသူႈ သႅင်မၢၵ်ႇႁူဝ်သႂ်လိၼ်မိူင်းသူႈ သဵင်ၸိုဝ်ႈလိုဝ်းဝႆႉပတ်းပိုၼ်ႉသွတ်ႇမိူင်းၼႂ်းလူၵ်ႈယႂ်ႇ ၽႃႇၽီၽၢၼ်ႇမႃး သႅင်လီသီလႅင် သၢႆႁူၺ်ႈလႅင်ဢွၼ်ႇ မီးၵႃႈၶၼ်လီ။ ၽႂ်ဢမ်ႇၽႂ်ၵေႃႈ မိူင်းသူႈ မိူင်းသူႈ လႆႈဢွၵ်ႇသႂ်ထိုင်ႁွတ်ႈမိူင်းသူႈ တေႁွမ်တိုၼ်လၢင်း ငိုၼ်းၶမ်းဢၼ်လၢၼ်ႉ မိူဝ်ႈၵႃႉၶၢႆ ႁႅင်းတိုၵ်းဢေႇလိတ်ႉ တေဢဝ်ၶေႃႈသိမ်း လၵ်ႉသွမ်ႈထူင်သႂ်ႇပိူဝ်ႈ မိူဝ်းထိုင်ၵႂႃႇ။ လိၼ်ဢွၵ်ႇသႅင်လႅင် မိူင်းသူႈ မိူင်းသူႈ သင်ပိၵ်ႇၶႅင်မိၼ်ႁွတ်ႈမိူင်းသူႈ ႁိုဝ်လႆႈလတ်းၵၢၼ် ႁိုၵ်းႁႃႉလႃႇသၼ် ယၵ်ႉၼႃႈၽၢၵ်ႇ ၼမ်ႉႁူၺ်ႈယႂ်ႇၼွင် ၵၢမ်ႇၸမ်မႃးဢွၼ် မွင်ၵႂႃႇထိုၵ်းသႂ်ႇၺႃး လုၵ်ႈသႅင်လႅင်။ တေဢဝ်ႁူဝ်ၸႂ် ၽိူၵ်ႇသႂ်သႂ်ၽိူၼ် လူထိုင်ၵပ်းထိုင်ထဝ်ႈသွင်ထဝ်ႈ ယွၼ်းသူးပႃႇရမီႇ မီးမႃးၵုသူဝ်ႇ ႁႂ်ႈတေႃႇမၼ်းၺႃး သႅင်ႁူၺ်ႈလႅင်လုၵ်ႈႁၵ်ႉလိၼ်မိူင်းသူႈ သႅင်မၢၵ်ႇႁူဝ်သႂ်လိၼ်မိူင်းသူႈ သဵင်ၸိုဝ်ႈလိုဝ်းဝႆႉပတ်းပိုၼ်ႉသွတ်ႇမိူင်းၼႂ်းလူၵ်ႈယႂ်ႇ ၽႃႇၽီၽၢၼ်ႇမႃး သႅင်လီသီလႅင် သၢႆႁူၺ်ႈလႅင်ဢွၼ်ႇ မီးၵႃႈၶၼ်လီ သႅင်လီသီလႅင် သၢႆႁူၺ်ႈလႅင်ဢွၼ်ႇ မီးၵႃႈၶၼ်လီ သႅင်လီသီလႅင် သၢႆႁူၺ်ႈလႅင်ဢွၼ်ႇ မီးၵႃႈၶၼ်လီ။ မႃးၺႃးၼိုင်ႈၵႅပ်ႉၼႆႉ ႁဝ်းတေႁွင်ႉၵႂၢမ်းၵၢၼ်မိူင်းၽၢၵ်ႇတွၼ်ႈ ၸုမ်းႁဝ်းတင်းသဵင်ႈဢႃႈ။ ႁဝ်းတေႁွင်ႉၼႄၵႂၢမ်းၸိုဝ်ႈဝႃႈ သိူဝ်တေႁွင်ႉယဝ်ႉၼႆ ႁဝ်းတႅမ်ႈဝႆႉ မႂ်ႇပေႃးႁိုင် ၵႂၢမ်းပုၵ်ႈၼႆႉ ႁဝ်းတေသွင်ႇ ပေႃးႁဝ်းသွင်ႇ ႁဝ်းတေပိုၼ်ၼေႃႈ။ တီႈပွင်ႇၵႂၢမ်းမၢႆမၼ်းၼႆႉ မၼ်းဝႃႈ မိူင်းတႆးႁဝ်းၼႆႉ မၼ်းမီးမိူင်းတႆးၵဝ်ႈႁႆးႁေႃၼႆႉ ပႃႈၼိုင်ႈဢႃႈ။ ဝၢႆးသေမၢၼ်ႈၶဝ်ၶိုၼ်ႈမိူင်းမႃးၼႆႉ ၶဝ်မႃးၸႂ်ႉတူဝ်ၵဝ်ႈတိၵ်းတိၵ်း ဢဝ်တူဝ်ၵဝ်ႈၼႆႉသေ ၼိၵ်ႈၼမ်ႇတႆးႁဝ်း ၼင်ႇႁိုဝ်တႆးႁဝ်း ပေႃးတေၽိုၼ်ႉလႆႈၶဝ်ၼႆႉၼႃႇ။ ၵူၼ်းဝိၼ်းၸီႇၼႆႉၼႃႇ ၵႂၢမ်းမၢၼ်ႈၶဝ်ဝႃႈ တႄႇၵွင်းမူးၶဝ်ၼႆႉဝႃႈ တႄႇၽြႃးၶဝ်ၼႆႉ ၶဝ်ၼိၵ်ႈၼမ်ႇတႆးႁဝ်းဝႆႉသေတႃႉၵေႃႈ မၼ်းထိုင်ပၢၼ်မၼ်းမႃးယဝ်ႉ ပေႃးႁိုင်ၼႆႉ သိူဝ်တေႁွင်ႉဢေႃႈ မၼ်းတေထိုင်ပၢၼ်လႂ်မႃးၼႆႉ ပေႃးယိၼ်းထွမ်ႇၼႂ်းၵႂၢမ်းၼႆႉၼေႃႈ။ ဢဝ်တူဝ်ၵဝ်ႈႁဵတ်းပိူင် ၼိၵ်ႈၼမ်ႇၵမ်ႇၸမႃႇ မိူင်းတႆးၵဝ်ႈႁႆးႁေႃမႃးၵေႃႈ ယၢမ်ႈလဵဝ်ဢွၼ်ပႆတူၺ်းၵၼ် တေတိုၼ်းႁၼ်ဢမ်ႇႁၢင်ႉ ၶိၼ်ႁဵတ်းၶုၼ်ၵႄႇၵၢင်ႇ ဢဝ်ၼႃႈႁိူၼ်းယုင်ႈ ဢဝ်ၼႃႈမိူင်းယုင်ႈ ၶေႃးႁီးၼမ်ႉၵဵဝ်ႇၶၢတ်ႇၵၢင်သိုင်ႈ ပၢၼ်ယၢင်လတ်းၼွင်ယိုင် ထိုင်ၶိင်ႇၵမ်ႇၸမႃႇ ထုင်ႉပဵင်းဝၢၼ်ႈဝဵင်းလူင် ယဵၼ်ပဵၼ်သိုၵ်းသိူဝ် သိူဝ်တေႁွင်ႉယဝ်ႉ ႁူတ်းလၢႆးဢၢႆႈၵၢႆႇၵွၼ်ႇ ႁူတ်းလၢႆးတေသင်ႇသွၼ် တေပိၼ်ႇၽိုၼ်ႉပႅတ်ႈ တေတိုပ်ႉတဵၵ်းတႅၵ်ႇ ထီးၵွင်းမူးလႄႈ ပလၢင်ႇထုၼ်ၶဝ် ၵႃႈၶႂ်ႈပႄႉၼိၵ်ႈၼမ်ႇ ၵႃႈၶႂ်ႈၽၢမ်းႁိၵ်ႈႁၢၼ်မၼ်း ၼၵ်ႉၵႃႈတဵၵ်းသိူဝ်ႁွင်ႉ သၢင်ႇသီႈသွင်ၶၢမ်ႇၵျူဝ်း ၵလႃးၶူႈၼင်ၵုင်ႇ တူပ်းမိုဝ်းႁုၼ်ႇၶူဝ် ဢဝ်တူဝ်ၵဝ်ႈႁဵတ်းပိူင် ၼိၵ်ႈၼမ်ႇၵမ်ႇၸမႃႇ မိူင်းတႆးၵဝ်ႈႁႆးႁေႃမႃးၵေႃႈ ယၢမ်ႈလဵဝ်ဢွၼ်ပႆတူၺ်းၵၼ် တေတိုၼ်းႁၼ်ဢမ်ႇႁၢင်ႉ ၶိၼ်ႁဵတ်းၶုၼ်ၵႄႇၵၢင်ႇ ဢဝ်ၼႃႈႁိူၼ်းယုင်ႈ ဢဝ်ၼႃႈမိူင်းယုင်ႈ ၶေႃးႁီးၼမ်ႉၵဵဝ်ႇၶၢတ်ႇၵၢင်သိုင်ႈ ထိုင်ယၢင်ၼတ်ႉၼွင်ယိုင် ထိုင်ၶိင်ႇၵၢမ်ႇၸမႃႇ ထုင်ႉပဵင်းဝၢၼ်ႈဝဵင်းလူင် ယဵၼ်းပဵၼ်သိုၵ်းသိူဝ် သိူဝ်တေႁွင်ႉယဝ်ႉ ႁူတ်းလၢႆးဢၢႆႈၵၢႆႇၵွၼ်ႇ ႁူတ်းလၢႆးတေသင်ႇသွၼ် တေပိၼ်ႈၽိုၼ်ပႅတ်ႈ တေတိုပ်ႉတဵၵ်းတႅတ်ႈ တီႈၵွင်းမူးလႄႈ ပလၢင်ႇထုၼ်ၶဝ် ၵႃႈၶႂ်ႈပဵၼ်ၼိၵ်ႈၼၢမ်ႇ ၵႃႈၶႂ်ႈၽၢမ်းႁိၵ်ႈႁၢၼ်မၼ်း ၼၵ်းၵႃႈတဵၵ်းသိူဝ်ႁွင်ႉ သၢင်ႇသီႈသွင်ၶၢမ်ႇၵျူဝ်ႇ ၵလႃးၶုၼ်ၼင်ႇၵုင်ႇ တူပ်းမိုဝ်းႁုၼ်ႇၶူဝ် ဢဝ်ၼမ်ႉၸႂ် ၽူႈႁၵ်ႉၸိူဝ်ႉၸၢတ်ႈႁဝ်း သၢမ်ၵေႃႉ တင်းဢၼ်ၵႂၢမ်းႁဝ်းယၢမ်ႈတႅမ်ႈဝႆႉဝႃႈ ၵၢဝ်ႇထိုင်ပေႃႈမႄႈသွင်ၸဝ်ႈၼႆႉ ပႆႇယိၼ်းထွမ်ႇလႆႈ ႁဝ်းဢွၼ်ပၼ်ႁႅင်းၸႂ် ၸုမ်းၽူႈႁၵ်ႉၸၢတ်ႈႁဝ်း တေၵႂႃႇႁူဝ်မိူင်း ၼႂ်းၽုၵ်ႈၼႆႉၼေႃႈ။ မိူဝ်ႈလုၵ်ႈၸၢႆး တေၽၢတ်ႇယၢၼ်ႁိူၼ်း ၼမ်ႉတႃမႄႈယိမ်ႉဝႆႉ သူင်ႇသင်ႇၵႂၢမ်းယူႇလီ တႃႇလုၵ်ႈၸၢႆးၵေႃႈ မိူဝ်ႈလဵဝ်သင်မႄႈမႃးလႆႈႁၼ် လုၵ်ႈၸၢႆးဢၢႆႈၵူၼ်းသိုၵ်းႁတ်းႁၢၼ် တေသုမ်းသွမ်းလုၵ်ႈတၢၼ်ႇလႂ်ၼေႃႈ။ မိူဝ်ႈလုၵ်ႈၸၢႆး တေၽၢတ်ႇယၢၼ်ႁိူၼ်း ၼမ်ႉတႃပေႃႈယိမ်ႉဝႆႉ သူင်ႇသင်ႇၵႂၢမ်းယူႇလီ တႃႇလုၵ်ႈၸၢႆးၵေႃႈ မိူဝ်ႈလဵဝ်သင်ပေႃးမႃးလႆႈႁၼ် လုၵ်ႈၸၢႆးဢၢႆႈၵူၼ်းသိုၵ်းႁတ်းႁၢၼ် တေသုမ်းသွမ်းလုၵ်ႈတၢၼ်ႇလႂ်ၼေႃႈ။ ဝၢင်းဝႆႉငွၼ်းထႆး လႆႈမႃးယိပ်းၵွင်ႈၵၢင်ႇပဵၼ်သိုၵ်း ဢၼ်တိုၵ်းၽူႈၶဵၼ် ႁႂ်ႈမိူင်းႁဝ်းၵတ်းယဵၼ်။ လုၵ်ႈၸၢႆးၵိူတ်ႇပဵၼ်ၵူၼ်းမိူင်းတႆး လုၵ်ႈၸၢႆးယူႇၼိူဝ်လိၼ်မိူင်းတႆး လုၵ်ႈၸၢႆးတေတွပ်ႇတႅၼ်း ၵျေးၸူးမႄႈမိူင်းတႆး လွင်ႈလမ်ယိုဝ်းလိုပ်ႈ ၶဵၼ် ၶဵၼ်မိူင်းတႆး ယဵၼ်မွတ်ႇႁၢႆမူတ်း ဢူတ်းယိုၼ်းၵၼ်ၵႅၼ်ႇ လွင်ႈတၢင်းတုၵ်ႉယၢၵ်ႈၼႅၼ်ႈ။ လုၵ်ႈၸၢႆးသႅၼ်သဵင်ၵႂၢမ်းၶိုၼ်ႈသိုၵ်း ၶိုၼ်ႈမွင်းၵွင်ႈၵၢင်ႇၼႂ်းပွႆးတိုၵ်း လုၵ်ႈၸၢႆးတေတွပ်ႇတႅၼ်း ၵျေးၸူးမႄႈမိူင်းတႆးလူင်ဢေႃႈ။ ဢဝ်ၵုင်ႇမုၼ်သွမ်းလုၵ်ႈလႄႈ ဝၢင်းဝႆႉငွၼ်းထႆး လႆႈမႃးယိပ်းၵွင်ႈၵၢင်ႇပဵၼ်သိုၵ်း ဢၼ်တိုၵ်းၽူႈၶဵၼ် ႁႂ်ႈမိူင်းႁဝ်းၵတ်းယဵၼ်။ လုၵ်ႈၸၢႆးၵိူတ်ႇပဵၼ်ၵူၼ်းမိူင်းတႆး လုၵ်ႈၸၢႆးယူႇၼိူဝ်လိၼ်မိူင်းတႆး လုၵ်ႈၸၢႆးတေတွပ်ႇတႅၼ်း ၵျေးၸူးမႄႈမိူင်းတႆး လွင်ႈလမ်ယိုဝ်းလိုပ်ႈ ၶဵၼ် ၶဵၼ်မိူင်းတႆး ယဵၼ်မွတ်ႇႁၢႆမူတ်း ဢူတ်းယိုၼ်းၵၼ်ၵႅၼ်ႇ လွင်ႈတၢင်းတုၵ်ႉယၢၵ်ႈၼႅၼ်ႈ။ လုၵ်ႈၸၢႆးသႅၼ်သဵင်ၵႂၢမ်းၶိုၼ်ႈသိုၵ်း ၶိုၼ်ႈမွင်းၵွင်ႈၵၢင်ႇၼႂ်းပွႆးတိုၵ်း လုၵ်ႈၸၢႆးတေတွပ်ႇတႅၼ်း ၵျေးၸူးမႄႈမိူင်းတႆးလူင်ယဝ်ႉ ဢဝ်ၵုင်ႇမုၼ်သွမ်းလုၵ်ႈလႄႈ ထွမ်ႇတူၺ်းၼေႃႈ ၵေႃႉႁၵ်ႉပွတ်းႁွင်ႇၼႆႉၼႃႇ။ ဢွၵ်ႇယၢၼ်တူၼ်ႈတီး ၶီႇၼိူဝ်လူတ်ႉၵႃး မႃးထိုင်ဝဵင်းမၼ်းတလေး။ ၽၢတ်ႇသေထႅင်ႈ ဝဵင်းမၼ်းတလေး ထိုင်ၼွင်ၶျူဝ်းၵိုတ်း ဝႄႈၼိုင်ႈၶိုၼ်း တႃႇတေသွၵ်ႈၺႃး မွၵ်ႇႁွမ်သီႇလီႇ မိူဝ်းထိုင်မိူင်းတႆးပွတ်းသၢၼ်း ဢိင်ၼႂ်းၶေႃးဢဵၼ်ဢၼ်သေ ပီႈလႆႈၶိုၼ်ႈမႃးပွတ်းႁွင်ႇယဝ်ႉ။ ၽႅၼ်ႇလိၼ်ၸွၵ်ႇမႄး သွပ်ႇထၢမ်ဝႄႈၵိုတ်း တင်းႁိုင်ႁၢမ်းထူပ်းႁၢမ်းယႃႉ ၵၢမ်ႇပၢၼ်ဢွၼ်ႁဝ်းႁႃးၼႆႉ ပဵၼ်ပၢၼ်သွၼ်ၵူၺ်းႁႃႉဝႃႈလႃႈ။ သွင်ႁၼ်ႁူပ်ႉၺႃး မွၵ်ႇႁွမ်သီႇလီႇ မိူဝ်းထိုင်မိူင်းတႆးပွတ်းသၢၼ်း ထၢမ်ၽႂ်ၵေႃႈဢၢမ်းၶွၼ်ႈႁူဝ် လႆႈၶဝ်ႈဝႄႈၵိုတ်းထႅင်ႈသီႇပေႃႉ။ ၵေႃႉႁၵ်ႉပွတ်းႁွင်ႇ ၼွင်ႉႁၵ်ႉၵႅမ်ႈၶွင် ၵေႃႉႁၵ်ႉပွတ်းႁွင်ႇ ဢဝ်သၢႆႁေႃယွင်ႇ မဝ်းသူမ်သူမီးတီႈလႂ် ၼႂ်းဝဵင်းလူင်သီႇပေႃႉ သူပၢႆႈသေႃႉႁိမ်းလႂ် လွမ်ႁႃသူၼႂ်းပွႆးပေႃႈၸူဝ်ႈ ၵုသူဝ်ႇယၢတ်ႇၼမ်တိုၵ်း ပိူင်တၢင်းၵၼ်ၼမ်တူဝ် လူင်ၵေႃႈသွမ်းႁူႉသွမ်းႁၼ်ယဝ်ႉ။ ၶႅၵ်ႇၵႆၼႃႈလဵၵ်ႉ သိုပ်ႇယႂ်ႇထႅင်ႈၶၢဝ်းတၢင်း ထိုင်ဝဵင်းၵိုၼ်းၵူၼ်းၵႃႉ ထွမ်ႇသဵင်လူတ်ႉၵႃးမေႃႈပၼ်ႇ လႃႈသဵဝ်ႈၵေႃႈ တၼ်းသွၵ်ႈလၢႆတီႈ ယူႇႁိုင်ယင်းသဝ်း ပၼ်ႁႃသွၵ်ႈမဝ်း ႁၵ်ႉပီႈၸၢႆးပွတ်းသၢၼ်းၼႆႉ ထၢမ်ၽႂ်ၵေႃႈဢၢမ်းၶွၼ်ႈႁူဝ် ထၢမ်ၽႂ်ၵေႃႈၼူၼ်းႁိူဝ်ႈလၢႆၵူၺ်း။ ၶႅၵ်ႇမေႃႇသႂ်လဵၵ်ႉ သိုပ်ႇဢဝ်ဝႆႉပူၼ်ႉ ၵဵတ်ႇလူင်ဝဵင်းၵိုၼ်းၵူၼ်းၵႃႉ သိုပ်ႇၽႅဝ်ထႅင်ႈဝဵင်းၵူၼ်းၵိုၼ်း ထိုင်ႁွတ်ႈတီႈမိူင်းသႅၼ်ဝီထႅင်ႈ ပႆႁၼ်ႁူပ်ႉၺႃး မွၵ်ႇႁွမ်သီႇလီႇ ႁၵ်ႉႁွမ်ၸၢႆးပွတ်းသၢၼ်းၼႆႉ လႆႈၶၢမ်ႈလႆႈလတ်း ၵူတ်ႉၶၢႆ ယူႇသၢင်ႇပၢႆးမိူဝ်း မူၵ်းမူႇသေ ၵေႃႉႁၵ်ႉပွတ်းႁွင်ႇ ၼွင်ႉႁၵ်ႉၵႅမ်ႈၶွင် ၵေႃႉႁၵ်ႉပွတ်းႁွင်ႇ ဢဝ်ၸၢႆးႁဝ်းယွင်ႇမဝ်း သွင်သူၵူၺ်းႁႃႉတေႃႈ။ ၼႂ်းဝဵင်းလူင်မူႇသေ ပၢႆႈဝႄႈပႅတ်ႈႁဝ်းထႅင်ႈ လွမ်လႅၼ်လၼ်ႇမိူဝ်း ပွၵ်ႈသူၺ်ႇလီႇ ၵုသူဝ်ႇယၢတ်ႇၼမ်တိုၵ်း ပိူင်တၢင်းၵၼ်ၼမ်မဝ်း လူင်ၵေႃႈသွမ်းႁူႉသွမ်းႁၼ်ယဝ်ႉ။ မၼ်းမီးလွင်ႈတုၵ်ႉၶဵတ်ႇဢႃႈ ထွမ်ႇလႆႈလီၼေႃႈ။ မေးၽႂ်မေးမၼ်း ယႃႇပေပၼ်ႁဝ်းတုၵ်ႉၶဵတ်ႇဢႃႈ။ ပဵၼ် ၼွၼ်းၶိုၼ်းၽိုၼ်တွင်ႉဝူၼ်ႉလွင်ႈပၢၼ်ႁဝ်း မိူင်းလႅင်းလုၵ်ႉသဝ်းဝူၼ်ႉၼင်ႈငဝ်ထႅင်ႈ ၵၢမ်ႇပၢၼ်သူႁဝ်း ထိုင်ၵၢင်ၼႂ်မိူင်းလႅင်းၵေႃႈယႃႇ မိူၼ်ၵၢင်ၶမ်ႈၶိုၼ်းလိုၵ်ႉလပ်းသိင်ႇၽိုတ်ႉယဝ်ႉ။ ပဵၼ် တၢင်းၽိတ်းလိုၵ်ႉ မီးတီႈပီလၢႆလၢႆ တၢင်းႁၢႆႉသႃႉသပ်းသွမ်းတၢင်းလင်ပီ ထုၵ်ႇမီးၽဝၵူၼ်း လီပဵၼ်ပၢၼ်ၼႃႈႁိူၼ်းမူၼ်ႈဢွၼ်ႇ လီမွၼ်ႇၶႅၼ်ၼွၼ်းမွႆႈ လိုမ်းတိုၼ်ႇလုၵ်ႉလႃး ဢမ်ႇပဵၼ်ၼၼ်မႃး ပၢၼ်ပီမႂ်ႇၼႆႉ လႆႈပဵၼ်ဝႆႉ ပႃးၶိုၼ်ႈၵုင်းသေ ၶတ်းၸႂ်ဢၼ်ပဵၼ်ဢွၵ်ႇပိၵ်ႇမိူၼ်ၼူၵ်ႉလႄႈ သၢမ်တူဝ်သၢမ်ၸႂ် လုၵ်ႈယိင်းလုၵ်ႈၸၢႆး ပႃးတင်းထႅင်ႈသူ လႆႈတုၵ်ႉၶ လႆႈယၢပ်ႇၶၢၼ်ၸႂ် ယွၼ်ႉပီၵေႃႈ ယိူၼ်ႉၵၼ်သေဢဝ် ဢမ်ႇႁိုင်သင်ပဵၼ် ၵူၼ်းႁွၼ်ႉၽိုၼ်တိုၼ်း လႆႈၶဝ်ႈထိူၼ်ႇလိုၵ်ႉဢိူဝ်ႈ ၵူၼ်းၵိုၵ်းပိုၼ်းတိုၼ်း တုၵ်ႉၶထိုင်တီႈ တႃႇသၢႆၼီႈပႅင်း ၶိၼ်ၸႂ်သေ ၶတ်းႁႅင်းၶႅင်ယူႇ ၵၢၼ်ၵိၼ်ၼုင်ႈ မီးႁိူၼ်းယေးယူႇၸိူင်ႉပိူၼ်ႈ။ ပႆႇပဵၼ်ၼၼ်မႃး ပၢၼ်ပီမႂ်ႇၼႆႉ လႆႈပဵၼ်ဝႆႉ ပႃးၶိုၼ်ႈၵုင်းသေ ၶတ်းၸႂ်ဢၢၼ်းပဵၼ် ဢွၵ်ႇပိၵ်ႇမိူၼ်ၼူၵ်ႉလႄႈ သၢမ်တူဝ်သၢမ်ၸႂ် လုၵ်ႈယိင်းလုၵ်ႈၸၢႆး ပႃးတင်းထႅင်ႈသူ လႆႈတုၵ်ႉၶ လႆႈယၢပ်ႇၶၢၼ်ၸႂ် ယွၼ်ႉပီႈၵေႃႈ ယိူၼ်ႉၵၼ်သေဢဝ် ဢမ်ႇႁိုင်သင်ပႅင်း ၵူၼ်းႁွၼ်ႉၽိုၼ်တိုၼ်း လႆႈၶဝ်ႈထိူၼ်ႇလိုၵ်ႉ ၵူၼ်းၵိုၵ်းပိုၼ်းတိုၼ်း တုၵ်ႉၶထိုင်တီႈ တႃႇသၢႆၼီႈပႅင်း ၶိၼ်ၸႂ်သေ ၶတ်းႁႅင်းၶႅင်ယူႇ ၵၢၼ်ၵိၼ်ၼုင်ႈ မီးႁိူၼ်းယေးယူႇၸိူင်ႉပိူၼ်ႈ။ ႁဝ်းၵေႃႈတႅမ်ႈၵႂၢင်ႈ လွင်ႈလဝ်ႈ မိူဝ်ႈႁဝ်းတေၸတ်းတႅမ်ႈ ႁဝ်းဝႃႈ ဢၢႆႈၶီလဝ်ႈမဝ်းယဝ်ႉ ႁၵ်ႉပေႃးဝိူဝ်ႈ မိူဝ်ႈႁဝ်းတေၸတ်းတႅမ်ႈ မိူဝ်ႈၼၼ်ႉတႄႉ ႁဝ်းပႆႇမေႃၵိၼ်လဝ်ႈ ႁဵတ်းၵႂႃႇႁဵတ်းမႃး ႁဝ်းၵေႃႈမေႃၵိၼ်လဝ်ႈလႃႈ။ တႃႇႁဝ်းတေတိုတ်းလဝ်ႈလႆႈၼႆႉ ႁဝ်းၵေႃႈတႅမ်ႈၵႂၢမ်း ဝၢၵ်ႇပၼ်မေးႁဝ်းႁေ ဝၢၵ်ႇပၼ်ႁဝ်းႁေ ပီႈတေတိုတ်းလဝ်ႈၵွပ်ႈသူဝႆႉၼႆၼႃႇ ၵေႃႈထွမ်ႇဝႆႉၵႂၢမ်းၼႆႉၼေႃႈ။ ထူပ်းဢူၺ်းၵေႃႉသေ ၵိၼ်လဝ်ႈမဝ်းယဝ်ႉ လႆႈၵၢၼ်ၶဝ်ႈႁိူၼ်းပွၵ်ႈၼိုင်ႈ ပွၵ်ႈၼၼ်ႉၵေႃႈ ၽႃႈဢိူမ်ႈၽိူဝ်း ဢဝ်မိူဝ်းၼွၼ်းသေ ႁူမ်ႈပၼ်ၽႃႈ ဢူၺ်းၵေႃႉမႃးလႄႈ ဢဝ်လဝ်ႈမႃးပႃး တီႈႁိူၼ်းတီႈယေးထႅင်ႈပွၵ်ႈၼိုင်ႈ ပွၵ်ႈၼၼ်ႉၵေႃႈ ႁႃၶူဝ်းၽၵ်း ဢၼ်ၵပ်းမႃးပၼ် ပႆသႂ်ႇလမ် ပွၵ်ႈၼႆႉတႄႉ သိုၵ်းမႃးၵူၺ်း ၵိၼ်တူၺ်းၶႂ်ႈၼမ်ပႅတ်ႈဢိတ်းၼိုင်ႈ မဝ်းယဝ်ႉသႂ်ႇၶွၼ်ႇ ဢမ်ႇသွၼ်လွင်ႈၽိတ်း လွင်ႈထုၵ်ႇသင် တၢပ်ႈမၢင်လၢႆၶႅၼ်ႇ သူမေးႁႃႁိုဝ် ၽိူဝ်ႇႁၼ် ပီႈလင်မေးႁႃ မီးႁွႆးၶွၼ်ႇသေ ဢဝ်မဝ်းလဝ်ႈပေႇပႅတ်ႈ သဵင်ႁႆႈသႅတ်ႇသႅတ်ႇ မႃးတွင်ႉဢူၵ်းသႂ်ႇၸႂ် မေးၸဝ်ႈႁိူၼ်းၼႆႉ မေးၸဝ်ႈႁိူၼ်းၼႆႉ ပီႈတေတိုတ်းလဝ်ႈၵွပ်ႈသူၵူၺ်း မေးၸဝ်ႈႁိူၼ်းၼႆႉ မေးၸဝ်ႈႁိူၼ်းၼႆႉ ပီႈတေတိုတ်းလဝ်ႈၵွပ်ႈသူၵူၺ်း ယႃႇပေၵိၼ်ၶူဝ်းလဵင်း သွင်ႇဢွၵ်ႇပၢႆႈပႅတ်ႈ ပီႈၵူၼ်းမဝ်းလဝ်ႈ။ ၵႂၢမ်းၼႆႉ ပွတ်းပွတ်းၵႂႃႇ ယႃႇႁႂ်ႈလႆႈ ယႃႇႁႂ်ႈမေးႁဝ်းလႆႈၵိၼ်ၶူဝ်းလဵင်းဢႃႈ။ ၵူဝ်မေးႁဝ်းၵိၼ်ၶူဝ်းလဵင်း သွင်ႇပၢႆႈပႅတ်ႈ ၵူၼ်းမဝ်းလဝ်ႈ။ လီမူၼ်ႈလီသိူဝ်းလီၸေႃႇ လိၼ်မိူင်းလူင်ၼၢင်းယီႈသႅင်ၵေႃႈႁဝ်း ပဵၼ်ပွႆးပဵၼ်လၢမ်းၵူႈပီ ႁႂ်ႈမီးလွင်ႈတၢင်းလႆႈၶီမႆႈ ၽွင်းမိူဝ်ႈပၢၼ်ဢွၼ်ႇ ၶိင်ႇသွၼ်လိၵ်ႈလၢႆပဵၼ်မၢဝ်ႇႁၢႆ ၸၢႆးလႅပ်ႈ မီးသူလူဝ်ႇလူဝ်ႇ လိၼ်တီႈၽင်ႁူၵ်းၽင်ႁႄႉ ပၢၼ်သတ်းပဵၼ်ၵူၼ်းၵေႃႈဢၼ်လႄႇမိူင်း ပီယၢဝ်းယၢဝ်းၶၢဝ်းၵေႃႈႁိုင် လႆႈသွင်ႇပၢႆႈမႃးၸွႆႈၶိုင်လူၺ်ႈ ၽွၼ်းပုၼ်ႈၼိူဝ်မႃႇ တႃႇၵၢၼ်ဝၢၼ်ႈမိူင်းပိူင်ပၢင်မႃး ၵတ်းယဵၼ် ၽေးပၢႆႈၶဵၼ်ႁၢႆ ၸႂ်ထိုင်ဝတ်ႉၽြႃး ၵျွင်းလူင်မွႆႈတေႃႇ ၸႂ်ထိုင်ထႅင်ႈၵွင်မူး ၼၢင်းယီႈသႅင်ၵေႃႈ ၸႂ်ထိုင်တီႈႁူင်းႁဵၼ်း ႁဝ်းသွၼ်ပိင်ႇၺႃႇ ၸႂ်ထိုင်တီႈႁဝ်းႁႃး ၵႆႉၼင်ႈဢုပ်ႇၵၼ် တႂ်ႈငဝ်းမႆႉသၢမ်သႃႇ ထုင်ႉပၵ်းဝၢင်းယဝ်ႉ ၼင်ႈသေႃႉႁဵမ်ၵၼ် လၢတ်ႈၵႂၢမ်းႁၵ်ႉဢွၼ်ႇႁဝ်းသူၵၼ်။ တေၵတ်းယဵၼ်ဝၼ်းၼိုင်ႈယူႇ တေလႆႈၽႅဝ်ၶိုၼ်းႁိမ်းၵၼ်ယူႇၼင်ႇ ထဝ်ႈယဝ်ႉၵေႃႈ ပေႃးၶိုၼ်းႁူပ်ႉသူ သင်သူငဝ်ႈႁဝ်းႁၢမ်းသဝ်းၽူႈၼႆႉ ဢၼ်ၶႂ်ႈတႄႇမႂ်ႇ သွင်ၵၢင်ၸႂ်ၼၢင်းမိူၼ်ၼင်ႇၸၢႆး ၵေႃႈၶၢမ်ႇၶူင်းပႅတ်ႈသူႁိုဝ်။ ၸႂ်ထိုင်ဝတ်ႉၽြႃး ၵျွင်းလူင်မွႆႈတေႃႇ ၸႂ်ထိုင်ထႅင်ႈၵွင်မူး ၼၢင်းယီႈသႅင်ၵေႃႈ ၸႂ်ထိုင်တီႈႁူင်းႁဵၼ်း ႁဝ်းသွၼ်ပိင်ႇၺႃႇ ၸႂ်ထိုင်တီႈႁဝ်းႁႃး ၵႆႉၼင်ႈဢုပ်ႇၵၼ် တႂ်ႈငဝ်းမႆႉသၢမ်သႃႇ ထုင်ႉပၵ်းဝၢင်းယဝ်ႉ ၼင်ႈသေႃႉႁဵမ်ၵၼ် လၢတ်ႈၵႂၢမ်းႁၵ်ႉဢွၼ်ႇႁဝ်းသူၵၼ်။ တေၵတ်းယဵၼ်ဝၼ်းၼိုင်ႈယူႇ တေလႆႈၽႅဝ်ၶိုၼ်းႁိမ်းၵၼ်ယူႇၼင်ႇ ထဝ်ႈယဝ်ႉၵေႃႈ ပေႃးၶိုၼ်းႁူပ်ႉသူ သင်သူငဝ်ႈႁဝ်းႁၢမ်းသဝ်းၽူႈၼႆႉ ဢၼ်ၶႂ်ႈတႄႇမႂ်ႇ သွင်ၵၢင်ၸႂ်ၼၢင်းမိူၼ်ၼင်ႇၸၢႆး ၵေႃႈၶၢမ်ႇၶူင်းပႅတ်ႈသူႁိုဝ်။ ၵမ်းၼႆႉ မုၼ်သၢင်ႈႁဝ်း ဢၼ်ၼႆႉၵေႃႈ ႁပ်ႉၵိုတ်းၵၢၼ်ၸိူဝ်ႉၸၢတ်ႈ တီႈႁူဝ်မိူင်းမိူင်းၽုၵ်ႈ တေၵႂႃႇၸွႆႈၵၢၼ်သမ်ႉ တုၵ်းယွၼ်းႁဝ်း ႁႂ်ႈႁဝ်းႁွင်ႉၽၢၵ်ႇတွၼ်ႈပၼ်ၵႂၢမ်း ႁႂ်ႈတႆးႁဝ်းၽွမ်ႉၵၼ် တႆးႁဝ်းႁၵ်ႉၵၼ် ၼႆဝႃႈ မၼ်းပဵၼ်ၵႂၢမ်းႁဝ်းယၢမ်ႈႁွင်ႉမႃး ၸဵမ်မိူဝ်ႈ ႁူၺ်ႈမၢႆၼိုင်ႈဝၼ်းၼေႃႈ။ ၸဵမ်မိူဝ်ႈႁဝ်းတေသႃႇမႃး ၶဝ်ႈမႃးတၢင်းမိူင်းထႆးၼႆႉ ႁဝ်းမႃးႁဵတ်းသိုၵ်း ႁဝ်းတေသႃႇမႃးႁွင်ႉၵႂၢမ်းပုၵ်ႈၼၼ်ႉ ႁူဝ်ၶေႃႈမၼ်းဝႃႈ ၵူၼ်းတႆးတေလွတ်ႈလႅဝ်း ႁဝ်းတေႁွင်ႉမၼ်းၵေႃႈ တႃႇတေပဵၼ်သထေးလူင် ႁိုဝ်တေမုင်ႈမွင်းမႃး တႃႇတေႁွတ်ႈမိူဝ်းမိူင်းၼိပ်ႉပၢၼ်ႇ ႁိုဝ်ပႃးယွၼ်းသူး မုင်ႈမွင်းပႆယူႇ ႁႂ်ႈတႆးၽွမ်ႉၵၼ် လႆႈယွၼ်းသူးယူႇ ႁႂ်ႈတႆးၽွမ်ႉၽဵင်ႇၵၼ်။ ယူႇတၢင်းလင်ႁိူၼ်းလဵဝ် ၵိၼ်ၶဝ်ႈလဵဝ် ၶိင်ႇဢၼ်မႄႈတႆး တူၵ်းၵိၼ်ယူႇ ၶမ်ႈၶွၵ်ႈလဵၵ်းၼၼ်ႉ ပီႈၼွင်ႉၽိတ်းၵၼ် ပိူၼ်ႈဢႃးလႃးယူဝ်ႉ ပီႈၼွင်ႉသင်ၵၼ် ပိူၼ်ႈၶႅၼ်းၸူမ်းၼႃႇယူဝ်ႉ။ ဝၼ်းတႆးႁဝ်းၽွမ်ႉၵၼ် ဝၼ်းတႆးႁဝ်းၵူၼ်းၶေႃ ဝၼ်းတႆးႁဝ်းႁၵ်ႉၵၼ် ဝၼ်းတႆးႁဝ်းတေလွတ်ႈလႅဝ်း။ ဝၼ်းတႆးႁဝ်းၽွမ်ႉၵၼ် ဝၼ်းတႆးႁဝ်းၵူၼ်းၶေႃ ဝၼ်းတႆးႁဝ်းႁၵ်ႉၵၼ် ဝၼ်းတႆးႁဝ်းတေလွတ်ႈလႅဝ်း။ ၵၢဝ်ႇထိုင်ၼမ်ႉၶူင်းသေ ဢွၼ်ၵၼ်တႅမ်ႈပိုၼ်းလႄႈ တႃႇလၢၼ်လုၵ်ႈလၢင်း မႃးဝၢႆးလင် ၼႄပၼ်တၢင်းလႄႈ မႄႈမိူင်းတႆးယူႇ တီႈၼႂ်းၶွၵ်ႈသေ မုင်ႈမွင်းပႆယူႇ လွင်ႈတႆးၽွမ်ႉၽဵင်ႇၵၼ်။ ဝၼ်းတႆးႁဝ်းၽွမ်ႉၵၼ် ဝၼ်းတႆးႁဝ်းၵူၼ်းၶေႃ ဝၼ်းတႆးႁဝ်းႁၵ်ႉၵၼ် ဝၼ်းတႆးႁဝ်းတေလွတ်ႈလႅဝ်း။ ဝၼ်းတႆးႁဝ်းၽွမ်ႉၵၼ် ဝၼ်းတႆးႁဝ်းၵူၼ်းၶေႃ ဝၼ်းတႆးႁဝ်းႁၵ်ႉၵၼ် ဝၼ်းတႆးႁဝ်းတေလွတ်ႈလႅဝ်း။ ၵၢဝ်ႇထိုင်ၼမ်ႉၶူင်းသေ ဢွၼ်ၵၼ်တႅမ်ႈပိုၼ်းလႄႈ တႃႇလၢၼ်လုၵ်ႈလၢင်း မႃးဝၢႆးလင် ၼႄပၼ်တၢင်းလႄႈ မႄႈမိူင်းတႆးယူႇ တီႈၼႂ်းၶွၵ်ႈသေ မုင်ႈမွင်းပႆယူႇ လွင်ႈတႆးၽွမ်ႉၽဵင်ႇၵၼ်။ ၵႂၢမ်းယၢင်ႇပုၵ်ႈၼႃႇ ဢၼ်ၼႆႉမၼ်းၵဵဝ်ႇလူၺ်ႈလွင်ႈၽွမ်ႉႁူမ်ႈ တႆးႁဝ်း ၶိုဝ်းၽွမ်ႉႁူမ်ႈၵၼ်ၼႆႉ ၵႂၢမ်းပုၵ်ႈၼႆႉ ႁူဝ်ၶေႃႈဝႃႈ တႆးတေႃႇတႆးတိုၵ်းၵၼ်ၼႃႇ ၵေႃႈယိၼ်းထွမ်ႇလႆႈၵႂၢမ်းၵၢၼ်မိူင်းထႅင်ႈပုၵ်ႈၼေႃႈ။ ယၢမ်းတႆးမိူၼ်လိင်းတူၵ်းတူၼ်ႈမႆႉ ယၢမ်းတႆးမိူၼ်ငၢႆးၵႂၢႆးၶမ်ဢုင် တႆးတေႃႇတႆးတိုၵ်းၵၼ်ၼႆႉ ၽွၼ်းလီၽွၼ်းသၢၼ် ၼပ်ႉသွၼ်ႇတူၺ်း ပိုၼ်းႁၢင်ႈႁၢႆႉတႆး ဝၼ်းမိူဝ်ႈၼႆႉ တြႃးလၵ်ႉၶႃႇမၼ်း သမ်ႉပဵၼ်ၽႂ် ပိုၼ်းႁၢင်ႈသႃႇတႆး ဝၼ်းမိူဝ်ႈၼႆႉ ၵၢမ်ႇၸမ်မႃးတုၵ်းယွၼ်းပဵၼ်ႁိုဝ် တႆးတေႃႇတႆး တႆးတေႃႇတႆး တႆးတေႃႇတႆးတိုၵ်းၵၼ် လီဢၢႆလုၵ်ႈလၢၼ် ဢၼ်တေမႃးထႅင်ႈ မိူဝ်းၼႃႈဢိတ်းၼိုင်ႈ လီဢၢႆလုၵ်ႈလၢၼ် ဢၼ်တေမႃးထႅင်ႈ မိူဝ်းၼႃႈဢိတ်းၼိုင်ႈ ၶိုၼ်းၶူၼ်ႉဝူၼ်ႉလွင်ႈပိူၼ်ႈ ဝၼ်းလိုၼ်းပူၼ်ႉၵၼ်လူး မွၵ်ႇပႆႇလီႁူင်ၵေႃႈလႆႈတူၵ်းႁူင် မၢၵ်ႇပႆႇလီၼဝ်ႈၵေႃႈလႆႈမႅင်းၼဝ်ႈ ၼမ်ႉၶူင်းဢၢႆ ႁဵတ်းငဝ်ႈသၢၵ်ႈသေႇ ၵႄႈၶႆပၼ်ဢိတ်းၼိုင်ႈ ၼမ်ႉၶူင်းဢၢႆ ႁဵတ်းငဝ်ႈသၢၵ်ႈသေႇ ၵႄႈၶႆပၼ်ဢိတ်းၼိုင်ႈ။ ယၢမ်းတႆးမိူၼ်လိင်းတူၵ်းတူၼ်ႈမႆႉ ယၢမ်းတႆးမိူၼ်ငၢႆးၵႂၢႆးၶမ်ဢုင် တႆးတေႃႇတႆးတိုၵ်းၵၼ်ၼႆႉ ၽွၼ်းလီၽွၼ်းသၢၼ် ၼပ်ႉသွၼ်ႇတူၺ်း ပိုၼ်းႁၢင်ႈႁၢႆႉတႆး ဝၼ်းမိူဝ်ႈၼႆႉ တြႃးလၵ်ႉၶႃႇမၼ်း သမ်ႉပဵၼ်ၽႂ် ပိုၼ်းႁၢင်ႈသႃႇတႆး ဝၼ်းမိူဝ်ႈၼႆႉ ၵၢမ်ႇၸမ်မႃးတုၵ်းယွၼ်းပဵၼ်ႁိုဝ် တႆးတေႃႇတႆး တႆးတေႃႇတႆး တႆးတေႃႇတႆးတိုၵ်းၵၼ် လီဢၢႆလုၵ်ႈလၢၼ် ဢၼ်တေမႃးထႅင်ႈ မိူဝ်းၼႃႈဢိတ်းၼိုင်ႈ လီဢၢႆလုၵ်ႈလၢၼ် ဢၼ်တေမႃးထႅင်ႈ မိူဝ်းၼႃႈဢိတ်းၼိုင်ႈ ၶိုၼ်းၶူၼ်ႉဝူၼ်ႉလွင်ႈပိူၼ်ႈ ဝၼ်းလိုၼ်းပူၼ်ႉ ၼူၼ်းၵၼ်လူး။ မွၵ်ႇပႆႇလီႁူင်ၵေႃႈ လႆႈတူၵ်းႁူင်၊ မွၵ်ႇပႆႇလီၼဝ်ႈၵေႃႈ လႆႈမႅင်းၼဝ်ႈ။ ၼမ်ႉၶူင်းဢိူၺ်း ႁဵတ်းငဝ်ႈသၢၵ်ႈသေႇ ၵႄႈၶႆပၼ်ဢိတ်းၼိုင်ႈ။ ၼမ်ႉၶူင်းဢိူၺ်း ႁဵတ်းငဝ်ႈသၢၵ်ႈသေႇ ၵႄႈၶႆပၼ်ဢိတ်းၼိုင်ႈ။ ဢိင်ၼိူဝ်ပၢႆးဝူၼ်ႉမုၼ်ၸၢင်း ၶႂ်ႈထွမ်ႇၶႂ်ႈငိၼ်းၼႆလႄႈ ႁဝ်းသမ်ႉ မႅၼ်ႈၽွင်းတိုၵ်ႉၶတ်းၸႂ်တႅမ်ႈၵႂၢမ်း ႁႂ်ႈပေႃးလႆႈလွင်ႈၽွမ်ႉႁူမ်ႈ တႆးႁဝ်းတေႃႇတႆးႁဝ်း ႁႂ်ႈပေႃး ယႃႇပေတိုၵ်းၵၼ်ယိုဝ်းၵၼ်တိၵ်းတိၵ်းၼၼ်ႉၼေႃႈ။ ႁဝ်းၵေႃႈမိူဝ်းထိုင်ၼႂ်းမိူင်းသူႈ တီႈမိူင်းသူႈႁဝ်းၵေႃႈ မၼ်းမီးသိုၵ်း တပ်ႉသိုၵ်းၸိုင်ႈတႆးႁဝ်း ၸိူဝ်းၸႂ်ႉယူႇၼႂ်းဝဵင်းဝႆႉလႃႈ။ ၼင်ႇႁိုဝ်တင်းၶဝ်လႄႈတင်းႁဝ်း တေၸူဝ်းၽွမ်ႉၵၼ်ၼႆလႄႈ တိုၵ်းၶဵၼ်ႁဝ်းလႆႈၼၼ်ႉ ႁဝ်းၵေႃႈတႅမ်ႈၵႂၢမ်းဝႆႉ ထႅင်ႈပုၵ်ႈၼိုင်ႈ ႁဝ်းဝႃႈ သင်ႇထိုင်ၵေႃႉႁၼ်တီႈမိူင်းသူႈၼႆ ႁူဝ်ၶေႃႈမၼ်း ပေႃးႁဝ်းဢတ်းၵေႃႈ ႁဝ်းတေဢတ်းဢွၵ်ႇပႃး ၵႂၢမ်းပုၵ်ႈၼႆႉ ယိင်ႈပေႃးမိူဝ်းၸွတ်ႇတူဝ်ႈမိူင်းတႆးႁဝ်း ပိူၼ်ႈပေႃးလႆႈယိၼ်းၼႆဝႃႈ ၸူဝ်ႈၶဝ်တင်းမိူင်းတႆး ဢမ်ႇငိၼ်းၼႆ ႁဝ်းသမ်ႉတေႁႂ်ႈ ၸုမ်းၸိူဝ်းႁဝ်းၸိူဝ်းၼႆႉ ယိၼ်းထွမ်ႇၸွမ်းၵႂၢမ်းႁဝ်းလႄႈ ဢွၵ်ႇပၢႆးဝူၼ်ႉ တူၺ်းၸွမ်းဢိတ်းဢွတ်းၵၼ်ၼေႃႈ။ ၼႆဝႃႈႁိုဝ်ၼႆၼႃႇ။ ၶိုၼ်းဝူၼ်ႉၶိုၼ်းတူၵ်း မိူဝ်းဝဵင်းမိူင်းသူႈ ၵေႃႉႁၼ်လႄႈတင်းႁဝ်း ယိပ်းၵွၵ်းလဝ်ႈလေႃႇ ဢိုၼ်ဢိုၵ်းယဝ်ႉၵေႃႈ ႁူမ်ႈႁွင်ႉၵႂၢမ်းပၢင်ၵျေႃႇ တႅမ်ႈထုတ်ႉမႂ်ႇၼႆၵေႃႈမီးမႃး တႅမ်ႈထုတ်ႉဢွၵ်ႇပၢၼ်ၽဝႁဝ်းႁႃး သႅင်လႅင်မိူင်းသူႈ မေႃလၢတ်ႈၵႂၢမ်းသိုင်ႈ မၼ်းတိုၼ်းယွၼ်းလၢတ်ႈ ႁႂ်ႈႁဝ်းၸူဝ်းၽွမ်ႉၵၼ်။ လူမ်းယဝ်ႉလုၵ်ႉယၢပ်ႇ ဢၢင်ႈလုၵ်ႉၵမ်းလဵဝ် သမ်ႉၵူဝ်လူမ်းၶိူဝ်းၶိူဝ်း ၽွင်းယၢမ်းၼင်ႈၸိုၼ်ႈ ႁွမ်ႁႅင်းလုၵ်ႉၼၼ်ႉ ၵူဝ်ယွမ်းၵၢၼ်ၶုပ်ႉၶဝ်ႇ ထိုင်ၶိင်ႇထုၵ်ႇလီလုၵ်ႉၽႂ်းၽႂ်း ထႃႈၶိင်ႇၵုမ်ႇႁွမ်ၶွၼ်ႈႁႅင်းပႂ်ႉ တူဝ်သႂ်ၵေႃႈႁၼ် ႁူဝ်သႂ်ၵတ်ႉငၢၼ်းၼွၼ်းႁူၼ်း ၼင်ႈႁိုင်ၵူဝ်ႁဝ်းလိုမ်းၽွမ်ႉၵၼ်။ ပီၼၼ်ႉတူၺ်းပွႆးပၼ်ႁႅင်းတူၵ်းမိုဝ်းလၢႆ သၢႆငၢႆငဝ်းလၢႆး ဢဵၼ်ဢၼ်ယိူင်ႈမၢႆ သမ်ႉတေႁွတ်ႈၼၼ်ႉ မွင်ပႂ်ႉၵေႃႈႁၼ်ၵႂႃႇပႆႁူမ်ႈႁဝ်းဢိူဝ်ႈ။ လိုမ်းဝႆႉလူးၵွၼ်ႇ လွင်ႈဝဵင်းမိူင်းသူႈ မီးသႅင်လႅင်ၶိုၵ်ႉၶႅမ်ႉ ၶိုၼ်းဝူၼ်ႉၶိုၼ်းသွၼ် လွင်ႈဢဵၼ်ဢၼ်ဢၢင်ႈဢဝ်မိူင်းတႆးပူတ်းပွႆႇ ၸွႆႈႁပ်ႉယၢပ်ႇလိူဝ်ၵၢၼ်ၵုၼ်းမိူင်း ႁူဝ်မႃးယႃႇပေပၼ်ၵိူင်းၵၢၼ်ႇ တေတႅမ်ႈပိုၼ်းႁိုဝ် တေႁႃငိုၼ်းႁိုဝ် ၽွင်းႁဝ်းတိုၵ်ႉပဵၼ်ၽဝသိုၵ်းယိပ်းၵွင်ႈၵၢင်ႇ။ ပီၼၼ်ႉတူၺ်းပွႆးပၼ်ႁႅင်းတူၵ်းမိုဝ်းလၢႆ သၢႆငၢႆငဝ်းလၢႆး ဢဵၼ်ဢၼ်ယိူင်ႈမၢႆ သမ်ႉတေႁွတ်ႈၼၼ်ႉ မွင်ပႂ်ႉၵေႃႈႁၼ်ၵႂႃႇပႆႁူမ်ႈႁဝ်းဢိူဝ်ႈ။ လိုမ်းဝႆႉလူးၵွၼ်ႇ လွင်ႈဝဵင်းမိူင်းသူႈ မီးသႅင်လႅင်ၶိုၵ်ႉၶႅမ်ႉ ၶုၵ်းဝူၼ်ႉၶူၼ်ႉသွၼ် လွင်ႈဢဵၼ်ဢၼ်ဢၢင်ႈဢဝ်မိူင်းတႆးပူတ်းပွႆႇ ၸွႆႈႁပ်ႉယၢပ်ႇလိူဝ်ၵၢၼ်ၵုၼ်းမိူင်း ႁူဝ်မႃးယႃႇပေပၼ်ၵိူင်းၵၢၼ်ႇ တေတႅမ်ႈပိုၼ်းႁိုဝ် တေႁႃငိုၼ်းႁိုဝ် ၽွင်ႁဝ်းတိုၵ်ႉပဵၼ်ၽဝသိုၵ်းယိပ်းၵွင်ႈၵၢင်ႇ။ ၵူၼ်းမိူင်းတႆးႁဝ်း ၵူႈၸၢဝ်းၶိူဝ်း မီးယူႇၼႂ်းမိူင်းတႆးၼႆႉ မၼ်းမီးဝႃႇသၼႃႇ ၶႂ်ႈယိပ်းၵွင်ႈၵၢင်ႇ လၢၵ်ႈၼၢၵ်ႈသေလႄႈ မၼ်းႁဵတ်းလၢႆးလုၵ်ႉၽိုၼ်ႉၸႂ်ႈ။ ပၢၼ်ဢိင်းၵလဵတ်ႈၶဝ် ၶဝ်တႅမ်ႈဝႆႉလႃႈ ၵူၼ်းမိူင်းတႆးၼႆႉ မၼ်းယူႇမိူင်းၵတ်းမိူင်းယဵၼ်ဝႃႈ ၵူၼ်းၸႂ်ၵတ်းၸႂ်ယဵၼ် တႃႇတေႁဵတ်းပိူၼ်ႈ ႁႅမ်ပိူၼ်ႈ ၽိတ်းပိူၼ်ႈတၢင်းၼႆႉ မီးၼႆဝႃႈ။ ၵွပ်ႈၼၼ် ဢူၺ်းၵေႃႉႁဝ်း မိူဝ်ႈလဵဝ်မၼ်းပဵၼ်ၸဝ်ႈႁၢၼ်ၼေႃႈ ၸၢႆးၵၢၼ်းယွတ်ႈ ပဵၼ်လုၵ်ႈႁဵၼ်းၸၼ်ႉၸွမ်တူင်ႇၵျီး မၼ်းတႅမ်ႈဝႆႉဝွၵ်းဢၼ်ၼိုင်ႈ သဵင်ၵွင်ႈၵွင်ႈၼႃႇ သဵင်ၵွင်ႈၼႆဝႃႈ ႁဝ်းမႃးသႂ်ႇသဵင်ဝႆႉ ႁဝ်းႁွင်ႉၵႂၢမ်းတႄႇမိူဝ်ႈႁဝ်းတေၸၢမ်းမႃးႁဵတ်းသိုၵ်းၵၼ်ၵေႃႈ ၸုမ်းႁဝ်းတေလႆႈငိၼ်းၵၼ်ၼေႃႈ။ ၵူၺ်းၵႃႈ ငိၼ်းထွမ်ႇပႅတ်ႈၵမ်းသေလႄႈ ၵွၵ်းတီႈပွင်ႇမၼ်းၼႆႉ ႁဝ်းပွင်ႇၸႂ်ႁဝ်းပဵၼ်ၽဝတႆးၼႆႉ မၼ်းပဵၼ်ၸိူင်ႉႁိုဝ်ၼႆသေၵမ်းၼေႃႈ။ သဵင်ၵွင်ႈ ၵွင်ႈတႃႇသဵင်ၵွင်ႈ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  ၵူၼ်းတဵၵ်းၶိူင်ႈ ဢွၵ်ႇသဵင်မွင်းၵွင်ႈ ၵူၼ်းတဵၵ်းၵူၼ်း ဢွၵ်ႇသဵင်ယၢမ်းၽွင်ႈ သဵင်ၵွင်ႈမွင်း ဢၼ်မူၼ်ႈမၼ်းသႂ် မိူဝ်ႈလႂ်ၽႂ်ၵေႃႈ ႁူႉႁပ်ႉႁွင်ႈ သဵင်ၵွင်ႈၵၢင်ႇ ဢၼ်ႁူၼ်ဝၼ်းၼႆႉ မိူဝ်ႈလႂ်ၽႂ်ၵေႃႈ ဢမ်ႇမုင်ႈမွင်း ႁႂ်ႈၵွင်ႈသိူဝ်း ဢမ်ႇႁိူဝ်ႉဢမ်ႇဢူၼ်ႈ လၼ်ႇၵွင်ႈတႄႉ ဢမ်ႇသိူဝ်းဢမ်ႇဢူၼ်ႈ ၵူၺ်းၵႃႈ ယၢမ်းလဵဝ် ၼႃႈမိူင်းၵေႃႈမွင်းၼႃႇ သဵင်ၵွင်ႈ ႁႂ်ႈမူၼ်ႈမၼ်းသႂ်ၼၼ်ႉ သဵင်ၵွင်ႈ လႆႈထူၼ်ႈဝၼ်းၼႆႉၵွၼ်ႇ သင်ႇသၢင်ႇသွၼ်ဢၢၼ်ႇ သဵင်ႁုၼ်ႇၶူဝ် တႃႇပၼ် သဵင်ၵွင်ႈမေႃပၼ်ဢူၼ်ႈ ငဝ်ႈတူၼ်ႈ တိုၼ်းပဵၼ်သဵင်ၵွင်ႈၵၢင်ႇ သဵင်ၵွင်ႈ ၵွင်ႈတႃႇသဵင်ၵွင်ႈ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 ။ သဵင်ၵွင်ႈ ၵွင်ႈတႃႇသဵင်ၵွင်ႈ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  ၵူၼ်းတဵၵ်းၶိူင်ႈ ဢွၵ်ႇသဵင်မွင်းၵွင်ႈ ၵူၼ်းတဵၵ်းၵူၼ်း ဢွၵ်ႇသဵင်ယၢမ်းၽွင်ႈ သဵင်ၵွင်ႈမွင်း ဢၼ်မူၼ်ႈမၼ်းသႂ် မိူဝ်ႈလႂ်ၽႂ်ၵေႃႈ ႁူႉႁပ်ႉႁွင်ႈ သဵင်ၵွင်ႈၵၢင်ႇ ဢၼ်ႁူၼ်ဝၼ်းၼႆႉ မိူဝ်ႈလႂ်ၽႂ်ၵေႃႈ ဢမ်ႇမုင်ႈမွင်း ႁႂ်ႈၵွင်ႈသိူဝ်း ဢမ်ႇႁိူဝ်ႉဢမ်ႇဢူၼ်ႈ လၼ်ႇၵွင်ႈတႄႉ ဢမ်ႇသိူဝ်းဢမ်ႇဢူၼ်ႈ ၵူၺ်းၵႃႈ ယၢမ်းလဵဝ် ၼႃႈမိူင်းၵေႃႈမွင်းၼႃႇ သဵင်ၵွင်ႈ ႁႂ်ႈႁူၼ်ပၼ်ဢိူင်ႇၼၼ်ႉ သဵင်ၵွင်ႈ လႆႈထူၼ်ႈဝၼ်းၼႆႉၵွၼ်ႇ သင်ႇသၢင်ႇသွၼ်ဢၢၼ်ႇ သဵင်ႁုၼ်ႇၶူဝ် တႃႇပၼ် သဵင်ၵွင်ႈမေႃပၼ်ဢူၼ်ႈ ငဝ်ႈတူၼ်ႈ တိုၼ်းပဵၼ်သဵင်ၵွင်ႈၵၢင်ႇ သဵင်ၵွင်ႈ ၵွင်ႈတႃႇသဵင်ၵွင်ႈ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 ။ မႃးဢတ်းၵႂၢမ်းၵဵင်းမႆႇၶိုၼ်းၼေႃႈ။ ဢူၺ်းၵေႃႉၶဝ် ၸႂ်ႉတႅမ်ႈ ၸႂ်ႉတႅမ်ႈမိူၼ်ၵႂၢမ်း ၸူႇလူၺ်ႈၵဵင်းမႆႇဝႃႈ။ ႁဝ်းထၢင်ႇတေယၢမ်ႈယိၼ်းၵၼ်ၼေႃႈ၊ ႁဝ်းတေႁွင်ႉၼႄ ပေႃးမၼ်းပဵၼ်ၶဝ်ႈယဵၼ်ဢုၼ်ႇ ၶဝ်ႈယဵၼ်ၶိုၼ်ႈမႃးၵေႃႈ ႁဝ်းၶိုၼ်းမႄးသႂ်ႇႁႆ ႁဝ်းမႄးဢုၼ်ႇၼႆႉၵေႃႈ ဢွၼ်ၵၼ်ၵိၼ်လူၺ်ႈၵၼ်ၼေႃႈ။ ၶိုၼ်းၼိုင်ႈတီႈၵဵင်းမႆႇၼႃႇ။ ပေႃးဝႃႈႁဵတ်းမႃး ပီႈၸၢႆးမူႇဝႃႈၼႆ ၶႂ်ႈမႅၼ်ႈၼႆၼႆႉၵေႃႈ ၼႆႉၶိုၼ်းၼိုင်ႈတီႈၵဵင်းမႆႇၵေႃႈ မၼ်းၵေႃႈ ၼႆႉလၢႆၶိုၼ်းဢဝ်လူင်းၼႃႇ တီႈၵဵင်းမႆႇၼႆႉ ယႃႇဝႃႈၼႃႇ။ ၶူမ်ဢွၼ်ႇလႅင်းမိင်းမိင်းသေ ယၢမ်းၵွတ်ႇၶွတ်ႇသွတ်ႇ ယိင်းလဝ်ႈလဝ်ႈၵႃႈ ၶႅပ်းႁႃလွႆးႁႃ ၸွၵ်းဢွၵ်ႇထွင်းတီႈ ၼၢႆႉၶလပ်ႉၵဵင်းမႆႇဢိူဝ်ႈ။ ပီႈယႃႇသူၼ်ႁႅင်းႁတ်းတဵၼ်ႈဝဵၼ်း မႄႈၶူင်တဵတ်းသႂ်ႇသၢဝ်တိဝ်ႇၶႅၼ်ႇ သၢဝ်ဢွၼ်ႇႁႅၼ်ႁူဝ်ၶဝ်ႈ လုၵ်ႉၼွၼ်း တႃဢွၼ်ႇပီႈဝဝ်းဝဝ်းလႄႈ သၢဝ်ဢွၼ်ႇႁၢင်ႈလဝ်ႈလဝ်ႈ ပီႈမဝ်းလဝ်ႈႁႃႉ ပီႈမဝ်းမႂ်း။ ဢူဝ်ႈ လိုၵ်ႉယဝ်ႉ ၶိုၼ်းၼႆႉ ၶိုၼ်းၼႆႉ လိုၵ်ႉယဝ်ႉ ပီႈၵေႃႈၵူၼ်းငိူဝ်ႈ မႂ်းၵေႃႈၵူၼ်းငိူဝ်ႈ ဢၢင်ႈၸူဝ်ႈသိူဝ်းမူၼ်ႈ မႂ်းတိုၵ်ႉထွတ်ႇသိူဝ်ႈၶူဝ်း သူပ်းဢုၼ်ႇဢုၼ်ႇဢွၼ်ႇ ယိၼ်းသဵင်ယိၼ်းဝၢၼ် ၼိူဝ်ႉၼုမ်ႇၼုမ်ႇဢွၼ်ႇ မီးႁွႆးသမ်ႉႁၢၼ် လၢႆးယွႆႈလၢႆးယမ် သမ်ႉဢုပ်ႇသူးပီႈ ၵႂၢမ်းတႆးသဵင်ပီႈလီ။ ပီႈယႃႇမဝ်းဝိင်ႈလိင်းပၢႆႈႁၢႆ မႄႈၶူင်မဝ်းသုမ်းၵၢၼ်တၢင်းဢၢႆ သၢဝ်ဢွၼ်ႇၶၢႆတူဝ်လုၵ်ႈယိင်းတႆး တႃလိူၵ်ႇပီႈမႂ်းဢၢမ်းၵေႃႈ သႂ်ၽိူၵ်ႇပီႈယိၼ်းၶေႃးၶူမ် ႁၵ်ႉလူမ်းႁၵ်ႉလႅင်းပီႈပေႃးၵႅၼ်ႇ။ ဢူဝ်ႈ သုမ်းယဝ်ႉ ၶိုၼ်းၼႆႉ ၶိုၼ်းၼႆႉ သုမ်းယဝ်ႉ ပီႈၵေႃႈသုမ်းယဝ်ႉ မႂ်းၵေႃႈသုမ်းယဝ်ႉ ၵဵင်းမႆႇၶိုၼ်းၼႆႉ ႁႃးသုမ်းၼင်ႇၵၼ်ယဝ်ႉ။ သူပ်းဢုၼ်ႇဢုၼ်ႇဢွၼ်ႇ ယိၼ်းသဵင်ယိၼ်းဝၢၼ် ၼိူဝ်ႉၼုမ်ႇၼုမ်ႇဢွၼ်ႇ မီးႁွႆးသမ်ႉႁၢၼ် လၢႆးယွႆႈလၢႆးယမ် သမ်ႉဢုပ်ႇသူးပီႈ ၵႂၢမ်းတႆးသဵင်ပီႈလီ။ ပီႈယႃႇမဝ်းဝိင်ႈလိင်းပၢႆႈႁၢႆ မႄႈၶူင်မဝ်းသုမ်းၵၢၼ်တၢင်းဢၢႆ သၢဝ်ဢွၼ်ႇၶၢႆတူဝ်လုၵ်ႈယိင်းတႆး တႃလိူၵ်ႇပီႈမႂ်းဢၢမ်းၵေႃႈ သႂ်ၽိူၵ်ႇပီႈယိၼ်းၶေႃးၶူမ် ႁၵ်ႉလူမ်းႁၵ်ႉလႅင်းပီႈပေႃးၵႅၼ်ႇ။ ဢူဝ်ႈ သုမ်းယဝ်ႉ ၶိုၼ်းၼႆႉ ၶိုၼ်းၼႆႉ သုမ်းယဝ်ႉ ပီႈၵေႃႈသုမ်းယဝ်ႉ မႂ်းၵေႃႈသုမ်းယဝ်ႉ ၵဵင်းမႆႇၶိုၼ်းၼႆႉ ႁႃးသုမ်းၼင်ႇၵၼ်ယဝ်ႉ။ ဢူဝ်ႈ သုမ်းယဝ်ႉ ၶိုၼ်းၼႆႉ ၶိုၼ်းၼႆႉ သုမ်းယဝ်ႉ ပီႈၵေႃႈသုမ်းယဝ်ႉ မႂ်းၵေႃႈသုမ်းယဝ်ႉ ၵဵင်းမႆႇၶိုၼ်းၼႆႉ ႁႃးသုမ်းၼင်ႇၵၼ်ယဝ်ႉ။ ပေႃးလုၵ်ႈၸၢႆးႁဝ်းယႂ်ႇမႃး လုၵ်ႈၸၢႆးႁဝ်းမိူဝ်ႈလဵဝ် ဢသၢၵ်ႈလႆႈ 4 ၶူပ်ႇ ပေႃးမၼ်းယႂ်ႇမႃးၼႆ ႁဝ်းၵေႃႈပဵၼ်ၶီႈလဝ်ႈမိူၼ်ႁဝ်း ၶဝ်ဝႃႈလႄႈဝႃႈ ပဵၼ်သင် ပေႃးမႃးယႂ်ႇမႃး မႂ်းပဵၼ်ၵူၼ်းၸၢႆးၵေႃႈ ပဵၼ်ၵူၼ်းၸၢႆးၵေႃႈ ၵေႃႈၵိၼ်ၼေႃႈ။ ၵူၺ်းၵႃႈ ပေႃးမႃးၵိၼ်လဝ်ႈ မႂ်းတေလႆႈပေႉလဝ်ႈ ဢေႃႈ ၼၼ်ႉၼႃႇ ယႃႇပေႁဵတ်း ၼူၵ်ႉပိၵ်ႇၶႅင်ယဝ်ႉ ဢဝ်ပိၵ်ႇႁၵ်းႁႂ်ႈၵၢၼ်ႉၸွမ်းတၢင်း ဢေႃႈ ၼၼ်ႉဝႃႈ မိူဝ်ႈၵႆႈလႆႈၵႂၢမ်းဝၢၵ်ႇတႃႇတူဝ်ႁဝ်းၶိုၼ်း လွင်ႈလဝ်ႈ ၵမ်းၼႆႉသမ်ႉ ၵႂၢမ်းဝၢၵ်ႇတႃႇလုၵ်ႈၸၢႆးႁဝ်း လွင်ႈလဝ်ႈဝႆႉၼၼ်ႉ။ ၸႂ်လမ်ပေႃးလီ ၸႂ်လီပေႃးလမ် မၢင်မိူဝ်ႈမၢင်ပွၵ်ႈလီႁၵ်ႉ မၢင်မိူဝ်ႈမၢင်ပွၵ်ႈလီသင် လုၵ်ႈၸၢႆးပေႃႈဢွၼ်ႇၵူၼ်းႁၢႆလူၺ်။ မႄႈၵေႃႈတင်းၽွင်တင်းထႃႈႁၵ်ႉလုၵ်ႈၸၢႆးယဝ်ႉ ပေႃႈၵေႃႈတင်းၽွင်တင်းထႃႈႁၵ်ႉလုၵ်ႈၸၢႆးယဝ်ႉ ၵွပ်ႈလုၵ်ႈၸၢႆးပေႃႈၵူၼ်းႁၢႆလူၺ်။ ယႂ်ႇမႃးဝၼ်းၼိုင်ႈတႄႉ လုၵ်ႈၸၢႆးၶႂ်ႈႁဵတ်းသင်ၵေႃႈႁဵတ်း ၵူၺ်းတေလႆႈပေႉပိူၼ်ႈ ၵိၼ်လဝ်ႈမဝ်းယူႇၼႆၵေႃႈယဝ်ႉ ၵူၺ်းတေလႆႈပေႉလဝ်ႈ။ ယႃႇပဵၼ်ၼူၵ်ႉပိၵ်ႇၶႅင်လႆႈၵၢၼ် ၼိူဝ်ၼင်လိၼ်မိူင်း ဢဝ်ဢွင်ႈတၵ်းပေႃႈ ဢဝ်ဢွင်ႈတၵ်းမႄႈ ပဵၼ်တီႈဢိင်ဢွၼ်ႁွမ်ႁၵ်ႉ ပဵၼ်တီႈဢိင်ဢွၼ်ႁွမ်ပႅင် လုၵ်ႈၸၢႆးပေႃႈဢွၼ်ႇၵူၼ်းႁၢႆလူၺ်။ မိူဝ်ႈမႄႈတိုၵ်ႉတဝ်ႈၼူမ်းလုၵ်ႈၸၢႆးႁႆႈ ပေႃႈလႆႈလုၵ်ႉတင်းၼမ်ႉၶဝ်ႈ ၶဝ်ႈလဵင်ႉလုၵ်ႈၸၢႆးၼၼ်ႉ ႁႂ်ႈလုၵ်ႈၸၢႆးပေႃႈဝၢင်းၶႂၢင်ႉပၼ်။ ၵိူတ်ႇမႃးႁဵတ်းၵေႃႉၸၢႆး လုၵ်ႈၸၢႆးႁႂ်ႈပီႈတူဝ်ၸႂ်ႁတ်း ႁႂ်ႈလိူဝ်ပိူၼ်ႈတင်းလၢႆ ယႃႇပဵၼ်ယုင်းသုၵ်ႈၵိၼ်လိူတ်ႈၵူၼ်း ၶတ်းၸႂ်ပဵၼ်ၼူၵ်ႉမိၼ် ယႃႇၵမ်ထုင်းတိုၵ်းလိူၼ်တူဝ်ၶူတ်ႉ ၼိူဝ်ၼင်လိၼ်မိူင်း ယႂ်ႇမႃးဝၼ်းၼိုင်ႈတႄႉ လုၵ်ႈၸၢႆးၶႂ်ႈႁဵတ်းသင်ၵေႃႈႁဵတ်း ၵူၺ်းတေလႆႈပေႉပိူၼ်ႈ ၵိၼ်လဝ်ႈမဝ်ယူႇၼႆၵေႃႈယဝ်ႉ ၵူၺ်းတေလႆႈပေႉလဝ်ႈ ယႃႇပဵၼ်ၼူၵ်ႉပိၵ်ႇၶႅင်လႆႈၵၢၼ် ၼိူဝ်ၼင်လိၼ်မိူင်း ပေႃးလႆႈႁွင်ႉၵႂၢမ်းၼႆ ႁဝ်းၵျေႃႇ ႁဝ်းၵိၼ်ၶဝ်ႈဝၢၼ်ဢိတ်းၼႆ ႁဝ်းၸင်ႇႁွင်ႉၵႂၢမ်းၼႆၵေႃႈၼေႃႈ။ မၢင်ပွၵ်ႈႁဝ်းၵႆႉၵႂႃႇႁဵတ်းဢႃႈ တီႈမိူင်းသူႈ ႁဝ်းၵႆႉႁဵတ်းဢၼ်ၼၼ်ႉ။ ၵူၺ်းဢႃႈ တီႈၸုမ်းၸိူဝ်းႁဝ်းၼေႃႈ တႆးႁဝ်းမႃးမီးတီႈၵဵင်းမႆႇၼႆႉ ႁဝ်းၵေႃႈမေႃမိုၼ်ႇမေႃၵိုဝ်းၵူႈၵေႃႉ ယၢမ်းၵၼ်လႄႈၵေႃႈ တၵ်ႉၵၼ်တူင်ႉၵၼ်။ ဢၼ်တီႈႁဝ်းတေၽၢၵ်ႇတွၼ်ႈလႄႈၵေႃႈ မီးၵႂၢမ်းဝႆႉၵေႃႈ ပဵၼ်ဢၼ်ၵမ်းလိုၼ်းသုတ်း တၢၼ်ႇမိူဝ်ႈၼႆႉ ႁဝ်းတေဢဝ်ၵႂၢမ်းၵျေႃႇၽၢၵ်ႇတွၼ်ႈၼႆလႄႈ ဝၢႆးမႃး ႁဝ်းၸင်ႇႁႂ်ႈၺႃးၵၼ်မူၼ်ႈၸႂ်ၼႅင်ႈၵမ်းၼိုင်ႈၼႆႉ။ မေႃတွင်းတူၵ်းႁၢႆသေလၢႆမိူင်းၵူၼ်း ဢၢႆႈၼွၼ်းၵဵပ်းႁၼ်ပၼ်ၶိုၼ်းသေၵမ်း လုင်းၶမ်းၵဵပ်းၼႄတၢင်းၽႄမိူဝ်းၵျွင်း မေႃတွင်းတူၵ်းႁၢႆသေလၢႆမိူင်းၵူၼ်း မေႃတွင်းတူၵ်းႁၢႆသေလၢႆမိူင်းၵူၼ်း ဢၢႆႈၼွၼ်းၵဵပ်းႁၼ်ပၼ်ၶိုၼ်းသေၵမ်း လုင်းၶမ်းၵဵပ်းၼႄတၢင်းၽႄမိူဝ်းၵျွင်း မေႃတွင်းတူၵ်းႁၢႆသေလၢႆမိူင်းၵူၼ်း ၶီႈၼႂ်းၼမ်ႉၶီႈပႃ ၶီႈၼႂ်းၼႃးၶီႈၶဵတ်ႇ ၶီႈတဵတ်ႇယုမ်ႇတဵတ်ႇယွမ်ႇ ၶီႈၵူၼ်း ၶီႈမူၼ်းမူၼ်း ၶီႈပၢင်တၢႆး ၶီႈလၢႆလၢႆ ၶီႈၼူၵ်ႉၵၢတ်ႇ ၶီႈႁၢင်ႈႁၢတ်ႇ ၶီႈမီ ၶီႈႁၢင်ႈလီ ၶီႈၽိုင်ႈ ၶီႈဢုမ်ပိုင်ႈ ၶီႈမႅင်းမၼ်း ၶီႈလၼ်ႇၵၼ်ပဵၼ်ၶီႈၽူႈလပ်ႉ ၶီႈတႂ်ႈၶႃၽၵ်းပၵ်းပဵၼ်ၶီႈၵူၼ်းထဝ်ႈ ၶီႈမူၵ်းတဝ်ႈ ၶီႈမႅဝ်း ၶီႈမဵၼ်ၶႅဝ်း ၶီႈၵႆႇ ၶီႈတႆႇမႆႉတႆႇတွၵ်ႇ ၶီႈလိင်း ၶီႈၼၢင်းယိင်းႁၢႆႉလိမ်ၽၢႆႇသၢႆႉ ၶီႈဢၢႆႈႁၢႆႉတိုဝ်းမေႃႁူဝ်ယွႆႈ သႃႇသေၵူဝ်လေႃးထုၼ်ႇ မုၼ်ၸဝ်ႈၵေႃႈမၼ်းၵဝ်ႇ မုၼ်သၢင်ႇလဝ်ႈလဝ်ႈၵေႃႈမၼ်းဢဝ် တုၵ်ႉတႃႇၽူႈၸွင်လႄႈ ၼၢႆးၶၢဝ်တိၼ်ၼၵ်းလူင်ၸွင် ၼွင်ႉၼၢင်းဢိူၺ်း သၢႆပီႈပဵၼ်ၽူႈသြႃႇၵတ်ႉ တႃမၢတ်ႈၶီႈသိုင်ဝတ်ႉဢမ်ႇၶဝ်ႈ မိတ်ႈသုၺ်ၶဝ်ပုၵ်းယဝ်ႉဢမ်ႇပွင်ႇ ၶဝ်သဵၼ်ႈမတ်ႉၵေႃႈသၢႆဢမ်ႇၵုပ်ႈ မေႃတွင်းတူၵ်းႁၢႆသေလၢႆမိူင်းၵူၼ်း ဢၢႆႈၼွၼ်းၵဵပ်းႁၼ်ပၼ်ၶိုၼ်းသေၵမ်း လုင်းၶမ်းၵဵပ်းၼႄတၢင်းၽႄမိူဝ်းၵျွင်း မေႃတွင်းတူၵ်းႁၢႆသေလၢႆမိူင်းၵူၼ်း။ ဝႃႈမေႃတွင်းၽႂ်တူၵ်းႁၢႆ ဝႃႈမႃးၵဵပ်းလႆႈတီႈဝတ်ႉပႃႇပေႃႉၼႆႉ ၶႅၼ်းတေႃႈမႃးၽၢၵ်ႇတီႈ မုၼ်ၸၢင်းၶဝ်ၵေႃႈ ယဝ်ႉၼႃႇ ယႃႇပေဢဝ်မိူဝ်းတီႈႁိူၼ်း ယိၼ်းၸူမ်းၼေႃႈ။ ပေႃးပွၵ်ႈတေမႃး ပွၵ်ႈၼႃႈ ၶႃႈလဵၼ်းႁဝ်းၸင်ႇႁႂ်ႈမူၼ်ႈၸႂ်ထႅင်ႈ မိူဝ်ႈၼႆႉလႄႈ ႁၢၼ်ႉၸႂ်လီၼႆသေလႄႈ တင်းသဵင်ႈတင်းမူတ်းၼေႃႈ ႁဝ်းယွၼ်းၶေႃတွင်ႈတၵ်ႉ မႂ်ႇသုင်ၵူႈၵေႃႉသေၵမ်းၼႃႇ။